ຖືກຈັບແລ້ວພວກເຈົ້າ ພວກຂາຍລົດເຖື່ອນ ຄົນລາວນີ້ແຫຼະ ແຕ່ໄປລັກລົດຢູ່ໄທ ລັກໄກເຖິງກຸງເທບພຸ້ນພວກເຈົ້າ ເຮັດເປັນກຸ່ມເປັນກ້ອນ ຖືກລວບຕຶງ ຖືກສາວຍາວໂສ້ເລີຍ. ໂດນເຈົ້າໜ້າທີ່ໄທລວບທັງແກັງ ແກັງໂຈລະກຳລົດຈັກກະຍານຍົນຊາວລາວ ມາທຳຄວາມຊົ່ວໄກຮອດກຸງເທບມະຫານະຄອນ ຖືກເຈົ້າໜ້າທີ່ໄທເພິ່ນຈັບລວບທັງແກັງເນາະ. ກາບສະຫວັດດີຄັບທຸກຄົນ ນີ້ກະຄົງຈະໄດ້ຮັບຜົນກຳຢ່າງເຕັມທີ່ທຸກຄົນເນາະ. ຫຼິ້ນກັບໃຜບໍ່ຫຼິ້ນ ຫຼິ້ນກັບເຈົ້າໜ້າທີ່ໄທເນາະ ໃນຄວາມເກັ່ງ ໃນຄວາມສາມາດ ໃນເລື່ອງຂອງການຕາມຈັບຄົນຮ້າຍນີ້ ທຳມາໜັກຕໍ່ໜັກແລ້ວທຸກຄົນເນາະ. ເພິ່ນຄົງຈະໄດ້ໃຈ ທຳຄວາມຜິດຫຍັງມາ ອາດຈະບໍ່ຖືກຈັບບໍທີ່ລາວ ເພິ່ນຄິດວ່າເພິ່ນເຈັງເນາະ ມາໂຊຄວາມຊົ່ວທີ່ຝັ່ງໄທເນາະ ເຈີຕຳຫຼວດນ້ຳດີເມືອງໄທຈັດການ ກະຄົງຈະເຂົ້າໄປກິນເຂົ້າແດງຢູ່ໃນຮົງກົງອີກຫຼາຍປີເນາະ. ກະສົມນ້ຳໜ້າຊະ ຂໍສົມນ້ຳໜ້າເນາະ. ດີໃຈຂະໜາດທີ່ເຈົ້າໜ້າທີ່ໄທຈັບໄດ້ພວກມະນຸດໜັກແຜ່ນດິນເນາະ ທຳເລື່ອງອັບອາຍຂາຍໜ້າເນາະທຸກຄົນ ແລ້ວກໍຂະໂມຍກັນເປັນແກັງເປັນກວນ ມາເອົາຕາມຫໍພັກ ຕາມຫ້ອງພັກຫ້ອງເຊົ່າຢູ່ໃນປະເທດໄທເນາະ ໃນກຸງເທບ. ແນ່ນອນເລີຍທຸກຄົນເນາະ ລົດມໍໄຊຢູ່ກຸງເທບ ບ່າວແຈັບບອກເລີຍ ເຍອະແຍະມາກມາຍ ແລ້ວກໍເພິ່ນຈອດໄວ້ ເພາະວ່າເລື່ອງລັກ ເລື່ອງຂະໂມຍຄົນໄທເພິ່ນມີໜ້ອຍຢູ່ແລ້ວເນາະ ບ່າວແຈັບບໍ່ໄດ້ປະຕິເສດວ່າບໍ່ມີ ແຕ່ມີໜ້ອຍຂະໜາດ ແລ້ວກໍເພິ່ນຢູ່ໃນສະຖານທີ່ທີ່ປອດໄພ ຢູ່ໃນຫໍພັກ ຢູ່ໃນຫ້ອງເຊົ່າທີ່ມັນມີກ້ອງວົງຈອນປິດຢູ່ແລ້ວເນາະ. ເພິ່ນສ່ວນຫຼາຍກໍບໍ່ຄ່ອຍໄດ້ລັອກຄໍ ບໍ່ໄດ້ ເຂົາເອີ້ນຫຍັງ ໃສ່ໂສ້ລັອກອີ່ຫຍັງຂະໜາດນັ້ນເນາະນະ. ແຕ່ຕໍ່ໃຫ້ໃສ່ກໍໄອ້ພວກຄົນຊົ່ວພວກນີ້ມັນຂະໂມຍໄດ້ເດ້ເນາະ ເພາະວ່າຈິດສຳນຶກມັນບໍ່ໄດ້ມີເດ້ ໃນຄວາມເປັນຄົນດີເນາະ. ຢ່າງທີ່ບ່າວແຈັບເຄີຍໄປຖ່າຍໃຫ້ທຸກຄົນເບິ່ງເນາະ ຢູ່ທີ່ສະໜາມບິນສຸວັນນະພູມ ລົດມໍໄຊນີ້ ໂອ້ໂຫ ຈັກຊິເອົາຍີ່ຫໍ້ຫຍັງ ຊິເອົາລາຄາແພງ ຊິເອົາຫຼູຫຼາສ່ຳໃດເນາະ ມີເບິດໃນປະເທດໄທນີ້ເນາະ 20 ລ້ານກວ່າຄັນເນາະ. ຢ່າວ່າແຕ່ໃນກຸງເທບເລີຍ ຕ່າງຈັງຫວັດຕ່າງໆ ລົດມໍໄຊເຍອະແຍະມາກມາຍເນາະ. ແຕ່ວ່າສຳລັບຄົນລາວແລ້ວນັ້ນຄືລົດທີ່ຫຼູຫຼານະ ສຳລັບລົດໄທນີ້ ລົດມໍໄຊນີ້ລົດຫຼູຫຼານະ ເພາະວ່າລົດຍົນຄົນມັນເຂົ້າບໍ່ເຖິງຢູ່ແລ້ວເນາະ ຄົນລາວເຂົ້າບໍ່ເຖິງຢູ່ແລ້ວ ເຂົ້າແຕ່ເຖິງສະເພາະຄົນລວຍຄົນມີເງິນເທົ່ານັ້ນເນາະ. ຄົນຈຳນວນຫຼາຍໃນປະເທດລາວບໍ່ສາມາດເຂົ້າເຖິງລົດຍົນ ມໍໄຊນີ້ຄືວ່າ ມໍໄຊໄທນີ້ຄືລົດຫຼູ ເພາະສະນັ້ນເລີຍເຮັດໃຫ້ມີຄວາມຕ້ອງການ ແຕ່ເປັນຄວາມຕ້ອງການທີ່ຜິດເນາະ ຂະໂມຍ ລັກຂະໂມຍໄປແລ້ວໄປຂາຍ ແລ້ວຄົນທີ່ຮັບຊື້ນີ້ກໍ ໂອ້ໂຫ ຊື້ຂອງໂຈນເນາະ ແລະເຮັດໃຫ້ພວກນີ້ກໍໄດ້ໜ້າ ຊື່ວ່າບັກລ້ານບໍ ທີ່ຢູ່ຝັ່ງນັ້ນ ປະສານມາຍັງຝັ່ງໄທກັບຄົນລາວແກັງຂອງພວກມັນທີ່ຢູ່ຝັ່ງໄທສາມສີ່ຄົນນີ້ເນາະ ພາກັນໄປແອບຂະໂມຍໃນຕອນທີ່ຄົນນອນຫຼັບແລ້ວເນາະ ໃນຍາມວິການ ພາກັນລັກອອກມາກໍໄປເຊື່ອງໄວ້ ແລ້ວກໍສົ່ງຂ້າມໄປຝັ່ງລາວ ເປັນຂະບວນການເລີຍ ໄປເຮັດກັບຕຳຫຼວດໄທເນາະ ມີທັງຕຳຫຼວດທີສອງ ຄືກ້ອງວົງຈອນປິດນັ້ນເອງ ຈັດການພວກເພິ່ນຊະ ສົມນ້ຳໜ້າເນາະ. ຍອມຮັບວ່າສະໃຈອີ່ຫຼີ ຢາກໃຫ້ລວບໝົດເລີຍ ຈັດການໝົດເລີຍ ພວກເຖື່ອນພວກດິບພວກນີ້ເນາະນະ ເພາະວ່າຄົນເຂົານີ້ທຳມາຫາກິນດ້ວຍທາງສຸຈະລິດ ຈິງໆແລ້ວຖ້າຢາກຫາເງິນເນາະ ຂ້າມນ້ຳຂ້າມໂຂງມາຍັງຝັ່ງໄທ ແລ້ວປະກອບອາຊີບຄ້າຂາຍແຮງງານເນາະ ອາຊີບທີ່ຄົນໄທເພິ່ນອະນຸຍາດໃຫ້ເຮັດ ກໍໄດ້ເງິນຄືກັນນະເນາະ. ມັນອາດຈະບໍ່ໄດ້ລວຍບາດດຽວ ແຕ່ຮູ້ຈັກເກັບ ຮູ້ຈັກອົດອອມ ຮູ້ຈັກຫາ ຂະຫຍັນໝັ່ນພຽນ ໄດ້ຄືກັນ ພູມໃຈອີກຕ່າງຫາກເນາະ. ດີກວ່າເຮັດຖອຍໆແບບນີ້ແລ້ວ ເອົາເຖາະເນາະ. ຄົງຈະໄດ້ໄປຊົດໃຊ້ກຳຢູ່ໃນຄຸກເນາະ ຢູ່ໃນຕາລາງອີກຍາວນານແສນນານເນາະທຸກຄົນເນາະ. ໂທດຂອງການລັກ ການຂະໂມຍ ການຕັ້ງແກ້ງ ເປັນໂຈລະກຳແບບນີ້ ບ່າວແຈັບຄິດວ່າກໍໜ້າຈະນານຢູ່ນະເນາະ ຕ້ອງຮັບໂທດໃນປະເທດໄທເນາະ ຄົງຈະຖືກຈັດໜັກຢູ່. ໂອ້ ກໍສົມຄວນທຸກຄົນ ສົມຄວນເນາະ ສົມຄວນ. ຢາກໃຫ້ຈັດການທັງໝົດເລີຍເນາະ ແລ້ວເພິ່ນຍັງກ້າມາເຮັດຮອດຝັ່ງໄທ. ໂອ້ ເພິ່ນຄິດວ່າເພິ່ນນີ້ສຸດຍອດແລ້ວເນາະ ຫັ້ນນະ ເພິ່ນຍັງຮູ້ເຈົ້າໜ້າທີ່ໄທເນາະ. ຖ້າເພິ່ນເຮັດຈິງເອົາຈິງມື້ໃດແລ້ວນະ ມຸດແຜ່ນດິນເພິ່ນຍັງຫາພໍ້ ຊິບອກໃຫ້. ເຈີຊະເນາະ ເຈີຊະ. ແລ້ວກໍ ໂອ້ໂຫ ເຮັດໄປໄດ້ຈັ່ງໃດວ່າເປັນຂະບວນການ ຖືວ່າເພິ່ນມາຢາມຮອດຖິ່ນຝັ່ງໄທ ແລະກະເຈົ້າໜ້າທີ່ໄທກໍຕອບສະໜອງເນາະ ສະແດງໃຫ້ເຫັນໃນຄວາມສາມາດຂອງຕຳຫຼວດໄທເນາະ ທີ່ໜ້າຊື່ນຊົມເຫຼືອເກີນທຸກຄົນເນາະນະ ກັບການກະທຳຂອງພວກຫົວຂະໂມຍເນາະ ພວກຢາກລວຍທາງລັດເນາະ ພວກທີ່ໄຮ້ຈິດສຳນຶກ ບໍ່ມີຄວາມເຫັນອົກເຫັນໃຈຄົນທີ່ເຂົາຫາດ້ວຍນ້ຳພັກນ້ຳແຮງ ຕົວເອງຊິມາຂະໂມຍ ມາລັກຂະໂມຍ ແບບບໍ່ໄດ້ເຮັດໄດ້ຫາ ແບບບໍ່ໄດ້ອອກເຫື່ອອອກແຮງ ບໍ່ໄດ້ອອກເຫື່ອອອກແຮງເນາະ ບໍ່ໄດ້ເຮັດ ບໍ່ໄດ້ສ້າງດ້ວຍນ້ຳພັກນ້ຳແຮງທີ່ຖືກຕ້ອງເນາະ ບໍ່ໄດ້ຫາດ້ວຍຄວາມສຸດຈະລິດໃຈ ແຕ່ກັບເຮັດແບບນີ້ ແລ້ວກໍສ້າງຄວາມເສື່ອມເສຍ ຄວາມໜ້າອັບອາຍໃຫ້ຄົນລາວເນາະ. ເວົ້າແນວໃດກໍບໍ່ສະໃຈ ຍອມຮັບເລີຍວ່າແບບ ໂອ້ ກັບຄົນພວກນີ້ນີ້ມັນແບບ ມັນຍິ່ງກວ່າອີ່ຫຍັງອີກນະ ການລັກການຂະໂມຍນະ. ຈິງໆ ໂທດໃນປະເທດລາວນີ້ກໍບໍ່ໄດ້ທຳມະດານະ ການລັກການຂະໂມຍນີ້ຖືວ່າເປັນໂທດທີ່ໜັກເລີຍເນາະ. ແຕ່ໃນຝັ່ງໄທເອງນີ້ກໍໜ້າຊິບໍ່ທຳມະດາຄືກັນແຫຼະເນາະ. ກໍຫວັງເຫຼືອເກີນເນາະ ບໍ່ຢາກໃຫ້ພວກນີ້ອອກມາກະທຳຄວາມຜິດ ກະທຳສິ່ງບໍ່ດີໃນພື້ນແຜ່ນດິນທັງໄທແລະກໍລາວອີກເນາະ. ຢາກໃຫ້ເຂົາຮັບໃຊ້ຊົດໃຊ້ບາບທີ່ເຂົາທຳ ໃຫ້ມັນສະສົມເນາະ ໃຫ້ມັນຮູ້ຈັກຫຼາບຈຳ ແຕ່ບໍ່ຮູ້ວ່າມັນຈະຫຼາບຈຳຫຼືບໍ່ເນາະ ພວກຄົນພວກນີ້ເນາະ. ຖ້າບໍ່ຫຼາບຈຳກໍຢາກໃຫ້ເຈີໜັກໆເນາະນະ. ແນ່ນອນແຫຼະ ພໍອອກມາກະປະຫວັດຕ່າງໆເນາະ ຢູ່ທີ່ຝັ່ງໄທຝັ່ງລາວກະຊັດເຈນຢູ່ແລ້ວເນາະນະ. ທຳມາຫາກິນຍັງຍາກແຫຼະ ຈະບອກໃຫ້ເນາະ. ແຕ່ມັນຈະກັບມາວົນມາທຳຄວາມຜິດແບບນີ້ຊ້ຳອີກບໍ່ ນີ້ກໍຕ້ອງຢູ່ທີ່ສັນດານຂອງພວກມັນແຫຼະເນາະນະ ມັນຈະດັດໄດ້ຫຼືບໍ່ເນາະ. ເຂົາເອີ້ນວ່ານິໄສແກ້ໄດ້ ແຕ່ສັນດານແກ້ຍາກນະ ເພິ່ນວ່າເນາະ. ມັນຈະໄປເຖິງຄຳວ່າສຳນຶກຫຼືບໍ່ນັ້ນ ບໍ່ແນ່ໃຈເລີຍເນາະນະ. ແຕ່ກໍຂໍໃຫ້ໂທດທ່ານນີ້ຈົ່ງຍາວນານເຖີດ. ຄົນທີ່ທຳມາຫາກິນດ້ວຍຄວາມຊື່ສັດສຸດຈະລິດນີ້ ຈະໄດ້ແບບວ່າມີຄວາມປອດໄພໃນຊັບສິນຂອງພວກເຂົາເນາະ. ແລ້ວມາເອົາຂອງຄົນອື່ນຮອດຝັ່ງໄທ ໂອ້ ແນ່ນອນແຫຼະເນາະ. ມັນກໍຄົງຈະແນມເຫັນແຫຼະ ປະເທດໄທມີຫຼາຍຂະໜາດລົດ ປະຊາຊົນບ້ານເພິ່ນນີ້ມັ່ງມີສີສຸກເນາະ ຫາເງິນຫາຄຳ ຊື້ລົດຊື້ລາເນາະ. ໄວລຸ້ນປະເທດໄທເພິ່ນຫາເງິນຊື້ລົດມໍໄຊເອງແບບສະບາຍໆ ບໍ່ເຄີຍຂໍພໍ່ແມ່ນະເນາະ. ຄືລົດໄທນີ້ ລົດມໍໄຊນີ້ ຄົນໄທນີ້ ໄວລຸ້ນນີ້ເຂົ້າເຖິງໄດ້ທຸກຄົນ ຫາເງິນຊື້ເອງໄດ້ທຸກຄົນ ເພາະວ່າເງິນລ່ຳເງິນເດືອນເພິ່ນ ໃນການເຮັດງານກໍສາມາດໄດ້ເງິນຢູ່ແລ້ວເນາະນະ. ມີທາງເຮັດທາງຫາໄດ້ສະດວກສະບາຍເນາະ. ຢູ່ທາງພຸ້ນນະ ແນ່ນອນ ມັນອາດຈະຂະໂມຍ ແຕ່ມັນຫາຍາກ ເພາະວ່າລົດໄທມັນກໍຫາຍາກເນາະນະ ລາຄາແພງເນາະ. ຄົນກໍອາດຈະເກັບຮັກສາເຂົ້າໄປໃນເຮືອນບໍ່ຫຍັງ. ເອົາຈິງໆນະທຸກຄົນ ເຂົາໄປລັອກກຸນແຈໄວ້ໃນເຮືອນ ໃນບ້ານເລີຍ ເພາະວ່າມັນແພງ ລົດໄທມັນຫາຍາກເນາະ. ແລ້ວກໍໂຈນມັນຫຼາຍເນາະ ໄອ້ພວກໂຈນຂີ້ຢານີ້ກໍຫຼາຍອີກ ບໍ່ຈະບອກເລີຍ. ເພາະສະນັ້ນເພິ່ນເລີຍແບບຕ້ອງຫຼຸດມາຮອດຝັ່ງໄທ ແລ້ວກໍເຈີຊະ. ໂອ້ ກໍຂໍຂອບຄຸນເນາະ ເຈົ້າໜ້າທີ່ໄທ ເຈົ້າໜ້າທີ່ຕຳຫຼວດໄທເນາະ ທີ່ມີຄວາມເກັ່ງກາດສາມາດ ແລະກໍເອົາຈິງຈັງກັບໄອ້ພວກຫົວຂະໂມຍພວກນີ້ເນາະ ພວກແກ້ງໂຈລະກຳພວກນີ້ເນາະນະ. ຕ້ອງຂໍຂອບຄຸນຈິງໆເນາະທຸກຄົນເນາະ ເພິ່ນໄດ້ຈັດການເປັນທີ່ຮຽບຮ້ອຍ ເນາະ. ກະນີ້ແຫຼະຄັບທຸກຄົນ ສຳລັບຄລິບວິດີໂອນີ້ກະຝາກໄວ້ໃຫ້ທຸກຄົນເນາະ ພິຈາລະນາໄດ້ເຫັນນຳກັນເນາະ. ນີ້ແຫຼະ ຕຳຫຼວດໄທເກັ່ງອີ່ຫຼີເນາະ ພວກແກັງ ພວກຂະໂມຍຄົນລາວເຈີແລ້ວເນາະ ຫຼາບແລ້ວ ຕິດຄຸກຕິດຕະລາງໄປທຸກຄົນເນາະ. ກໍຝາກໄວ້ສ່ຳນີ້ທຸກຄົນເນາະ ຂໍຈັບລາທຸກຄົນໄປກ່ອນ ສະຫວັດດີຄັບຜົມ.